କେତେ ସୁନ୍ଦର ଆକାଶ ଦେଖାଯାଉଛି ଦେଖନ୍ତୁ ସାଙ୍ଗମାନେ। ତାଙ୍କର ଦି ଭଉଣୀ କେମିତି ଖେଳୁଛନ୍ତି। ଆଉ ଇଏ ପଛା ଯାଇକି ଠେଲୁଥିଲା, ଏବେ ଥକି ଗଲା ଯେହେତୁ ପଳେଇ ଆସିଲା ନେଇ। ଏଠି ସମସ୍ତେ ବାଲିକୁଦାରେ ବସିକି ଗପ ମାରୁଛନ୍ତି। ତ ଚାଲନ୍ତୁ, ଭବାନୀ ତାର କ'ଣ କରୁଛି ଆଜି ଦେଖିବା, ହେଲା। ତାର ବର୍ତ୍ତମାନ ରୋଷେଇ ଶାଳ ଏଇଠି। କ'ଣ ମ୍ୟାଡ଼ାମ୍, କ'ଣ ରୋଷେଇ କରୁଛ? ଏଇ ଚିକେନ। ଆଜି ବର୍ତ୍ତମାନ ଛାଡ଼ଖାଇଟା ହେଉଛି, ଏଠି ଚିକେନ ରୋଷେଇ ଚାଲିଛି ନାଇଁ? ହଁ। ସେଠି ପୁରା ମାଂସ ପୁରା ରେଡ଼ି ହେଇଯାଇଛି କଟା କରିକି। ଏଇଠି ଆମର ପୁରା ଚିକେନ ରେଡ଼ି ହେଇଯାଇଛି। ଏଇଟା ଦେଶୀ ନା ବିଦେଶୀଟା? ଏ ଦେଶୀ। ଆଜି ପୁରା ଛାଡ଼ଖାଇ ଦେଶୀ। ଇଏ ତାର ଚିକେନ। ଦୁଇଟା କୁକୁଡ଼ା ମରା ହେଇଛି। ହଁ ଯେ। ଦିଟା କୁକୁଡ଼ା ମାରିକି ଏକଲା ନି ଖାଇଦେବୁ ନାକି? ଏକଲା ନୁହଁ, ସମସ୍ତେ ଖାଇବା। ନାନୀ, ଭେଣେଇ ଆସିଛନ୍ତି, ଦୁଇ ଜଣ ନାନୀ ଆସିଛନ୍ତି, ଦାଦା, ମା, ମାମା, ମୁଁ। ହଁ, ସେ କହିଦେଲା। ଆଉ ଅଜା ଘରେ କୁଣିଆ ଆସିଲେ ଦୁଇ ଜଣ ଭୂରପୋଛିରୁ, ତ ସେଇଠି ଗୋଟେ ମାରା ହେଇକି ଖାଇଲୁ ଦ୍ୱିପହରେ, ଏବେ ରାତିରେ ଆଉ। ଏଠି ଆମର ଆସନ୍ତୁ ଆପଣମାନେ ବି, ଖାଇବା ଆଉ ମିଶିକି। ହେଁ? ଏତିକି ମସଲା ନାହିଁ କି ଆଉ ଟିକେ କରିବ? ଗ୍ରାଇଣ୍ଡର କରିଦବ। ଆଉ ଏପଟେ ଅଛି ମସଲା ନା। ଏଠି ଆମର ଚିକେନ୍ ଏଠି ପୋଡ଼ା ହବ, ସେଥିପାଇଁ ସେଠି ପତର ବି ରେଡ଼ି ହେଇକି ଅଛି, ଦେଖନ୍ତୁ ସାଙ୍ଗମାନେ। ଆଉ ଚାଲନ୍ତୁ ଆଜିର ରୋଷେଇ କରିବା ଆଉ। ହେଁ? ତ ସେଠି ଆମର ହେମଦସ୍ତା ଧରିକି ଏଠି ବସି ଯାଇଛନ୍ତି। ଆଜି ଆମେ ଟିକେ ଛାଡ଼ଖାଇରେ ପୋଡ଼ା ମାଂସ ଖାଇବାକୁ ସମସ୍ତେ ଚାହୁଁଛୁ, ତ ସେଥିପାଇଁ ଆମେ କଦଳୀ ପତ୍ର ଆଣିଛୁ ଆଉ ମସଲା କଷିକି ମୁଁ ଏଠି ଦେଇ ଦେଇଛି। ଲୁଣଟା ପଡ଼ିନାହିଁ, ତାପରେ ପଡ଼ିଲେ କିଛି ମାଗୁଛନ୍ତି ପରା। ସେଠି ଆମର ଏବେ ବର୍ତ୍ତମାନ ସାର୍ ମସଲା ଛେଚିବେ, ରସୁଣ। ଏଠି ତ ମସଲା ଭଙ୍କୁଟା ଦେବି ନା ନାଇଁ? ବର୍ତ୍ତମାନ ଚିକେନ୍ ଆମର ପ୍ରସ୍ତୁତ ହେଉଛି। ତ ଭବାନୀ ତାର କଡ଼େଇ ଫଡ଼େଇ ବି ପୋଡ଼ି ଦେଲାନି। ଏଠି ଆମର ପାଣି ଢଳା ହେଇଗଲା ଚିକେନରେ। ଆମର ପୋଡ଼ା ମାଂସ ଖାଇବୁ କଦଳୀ ପତ୍ରରେ। ଖାଇଦେବ ଭେଣେଇ ଆଉ ଦାଦା। ଆଉ ମତେ ତୁଇ ସାଇଟ୍ ହେଇଯା ବୋଲି ଦଉଥିବ ମାନେ। କି ପାଇଁ ସାଇଟ୍ ହେଇଯିବ? ଖାଇଦେବୁ ସମସ୍ତେ। ଦେଖ ନା। ହଁ ତ, ଦେଖ ନା। ଏକଲା ନି ଖାଇବି କହିନା ହାକେ ନା। ଆଜି ଛାଡ଼ଖାଇ ନା, ଛାଡ଼ରା ଛୁଡ଼ରି ହେଇଯିବ ତି। ତୋର ଆଜି କାମୁଡ଼ି ପକାକେ ଦେଖିବୁ ମାନେ। ହାଡ଼ ଗୁଟେ ରଖିବା କେମିତି? ହାଡ଼ଟା କି ନାଇଁ ରଖିବୁ କି ଦାଦା? ସବୁ ହାଡ଼ ଗୁଡ଼ା ଆଣିକି ଦେବୁ ନାଇଁ। ଦେଖ ତ ଟିକେ ହେଲା ନାଇଁ। ହେଇଗଲାନି। ଆଉ ନିଆଁରେ କି ନାଇଁ? ଯଦି ପାଉଁଶ ହେଇଛି। କାଲି ଯା ପାଉଁଶ ହେଇଥିଲା ବୋଲୁଛ। ପାଉଁଶ ନାଇଁ ହାତ ଦାଦା। ହଁ, ତଳେ ପୋଡ଼ା ହେଇଛି। ଏଠି ଆମର ସବୁ ରେଡ଼ି ହେଇଗଲା।